ຫົວໃຈຄົນໄທຕ່າງບ້ານຕ່າງເມືອງແບບເຮົາ ກໍຕ້ອງມີແຕ່ອາຫານໄທເທົ່ານັ້ນຈ້າ ທີ່ຊິຢຽວຢາທຸກສິ່ງທຸກຢ່າງໄດ້. ຂອງອີສານບ້ານເຮົານັ້ນກໍມີຫຼາກຫຼາຍເລີຍຈ້າ. ຊຸມື້ນີ້ມີຊຸຢ່າງຈ້າ, ເຂົາເຈົ້າເຮັດຂາຍມາເບິດ, ວ່າແຕ່ຢາກກິນຫຍັງມີເບິດຊຸຢ່າງເນາະຈ້າ, ວ່າແຕ່ມີເງິນຊື້. ຄັນວ່າເປັນໜໍ່ໄມ້ ເຂົາເຈົ້າກໍແກງໃສ່ນ້ຳຢານາງມາໄວ້ແລ້ວ, ເຮົາກໍແຄ່ມາປຸງໃສ່ຈ້າ, ເຂົາເຈົ້າກໍເຮັດໃສ່ກະປຸກຢ່າງດີ. ໜໍ່ໄມ້ສົມກໍໃສ່ກະປຸກຢ່າງດີຈ້າ, ນຸດຊື້ແບບເປັນກະປຸກແກ້ວເນາະ, ມັນຈັ່ງບໍ່ເໝັນຮຽນ. ມັນກໍຊິມີບັກຂາມ ມີຊຸຢ່າງຊຸແນວເລີຍຈ້າທຸກຄົນ, ບໍ່ອຶດບໍ່ຢາກອີ່ຫຼີຈ້າ. ໄປເຫັນຈັ່ງຊີ້ກໍຕື່ນເຕັ້ນ, ມີແຕ່ຢາກໄດ້ອັນນັ້ນອັນນີ້ ເອົາມາລວມກັນກໍເປັນຊິຫຼາຍບາດເນາະຈ້າ. ຕອນນີ້ເຮົາເປັນຄົນທີ່ເຮັດແນວກິນເອງເປັນສ່ວນຫຼາຍ, ກໍເລີຍຊື້ຂອງມາຕຸນໄວ້ຖ້າເຮັດກິນຈ້າ. ເພາະວ່າຕະກີ້ນັ້ນກໍເປັນຊື້ຮ້ານເນາະຈ້າ, ຊື້ແນວກິນມາບໍ່ຄ່ອຍເຮັດ. ບາດທີນີ້ເຮັດແນວກິນເປັນສ່ວນຫຼາຍ, ບໍ່ຄ່ອຍເຂົ້າຮ້ານເນາະ. ຄັນໄປຮ້ານກໍຊິພາລູກໄປກິນໄກ່ ກິນແຮມເບີເກີ ໄປຈັ່ງຊັ້ນ, ແນວເດັກນ້ອຍມັກເນາະ. ກໍຈະບໍ່ຄ່ອຍເຂົ້າຮ້ານໄທປານໃດ ເພາະວ່າເຮົາກໍເຮັດກິນເອງຢູ່. ເປັກກໍເລີຍເປັນວ່າຊື້ເຄື່ອງເທດເຄື່ອງຫຍັງມາໃສ່ຫຼາຍໆໄວ້ເນາະຈ້າ, ຢາກກິນຫຍັງກໍມີຊຸຢ່າງເນາະ. ສ່ວນເຂົ້າປຸ້ນນີ້ມີຊຸເສັ້ນຈ້າທຸກຄົນ, ຂ້ອຍມັກແບບເສັ້ນນ້ອຍເສັ້ນໃຫຍ່, ຂ້ອຍຫັນຫາຊື້ມາ. ກໍຈະມີຂອງກິນຂອງຢູ່ຫຼາກຫຼາຍ ເອົາມາໄວ້ຍາມເຮົາຄິດຢາກອັນນັ້ນອັນນີ້ ເຮົາກໍເຮັດກິນເລີຍເນາະ. ຂອງນັ້ນກໍເຕັມຕູ້ຫຼາຍຢູ່ຈ້າ, ແຕ່ວ່າໄປຍາມໃດກໍຢາກຊື້ມາ, ເພິ່ນໄປກໍຝາກເພິ່ນຊື້ມາ, ຈັກເປັນຫຍັງ. ມັນກໍບໍ່ແມ່ນວ່າມັນໝົດພ້ອມກັນເດ້, ມັນກໍຊິມີອັນນັ້ນອັນນີ້ໝົດແລ້ວ, ບັດນີ້ກໍຊື້ມາໄວ້, ຂອງນັ້ນກໍເຕັມຕູ້, ຢູ່ໄປຢູ່ມາກໍມີເບິດຊຸຢ່າງ. ໄປແຕ່ລະລອບກໍໄດ້ອັນໃໝ່ມາຕື່ມບໍ່ຖອຍ, ແລ້ວກໍໄດ້ແນວໃໝ່ໆມາແກມກັນບໍ່ຖອຍ, ເອົາໄປເອົາມາກໍມີຄົບຊຸຢ່າງເນາະຈ້າ. ຢາກກິນຫຍັງກໍເປີດເຂົ້າຄັງອາຫານໄທກໍໄດ້ກິນ.